पुणी थरे राजधानी जदि कहबा यूनिट 1 हाटरे पुणी थरे निया लगी आप देखुन जोपटे ग्रोसरी दुकान रही से दुईटी दुकान बर्तमान निया लगी गोटे ग्रोसरी दुकान और अन्यटी हूँ पूजा सामग्री दुकान सकाल समय जो मैंने आसी किसी लोक सफाई करने से देखी दुकान भितर धूआं बाहर तो निया लगी परवर्त समय जो दुकान कबाट रही भांगा पर हुतु हुतु हो जाऊला निया संगे संगे अग्निशम बाहिनी को जनइले जनइबा पर अग्निशम बाहिनी दुईटी टीम पहुंची बर्तमान निया को आयत्त कर दृश्य देखुं बर्तमान 1 नंबर हाटर दृश्य जो बर्तमान निया को संपूर्ण भाव आयत्त कर सर्ट सर्किट निया लगी कथा सन्देह पूर्व कहवा लगातार भाव में पूर्व 40 दुकान निया लगी पाखापाखि वर्षे भितर यूनिट 1 हाटर पाखापाखि 4 थर आकु जब कहवा निया लगे प्रकृत नियार कारण जो कहुचे सर्ट सर्किट निया लगी पारे बोली या आम सह उपस्थित अच्छा व्यवसायी अच्छा आज्ञा हाँ सकाल रक्षा पाला सब जली पड़े राति भोर भोर नहीं रक्षा है दुकान लगी दुई 3 दार लगी हाँ 4 लगी आम 2टा लगी आम 2टा दुकान लगी हाँ हाँ पूरा नष्ट केत निया लगे खबर पाइले प्राय 5टा लगी हाँ इलेक्ट्रिक सर्ट पूर्व कहवा लगातार 4 थर निया लगे देखिए हाँ 4 थर बहुत लगे कहीं भिड़ी भिड़ी दुकान रोच दुकान तो ये काठ केमी सहज बेस लगे ना बेस काठ केमी लगे निश्चित आप व्यवसाय रही शुणुले बारंबार निया लगुच निया कारण हूँ सर्ट सर्किट काठरे तैयारी होची दुकान किंतु अन्यपट जब कहवा जेहेतु दुकान भिड़ी भिड़ी रही सर्ट सर्किट निया लगी कथा सन्देह कर ये दृश्य आप देखुं दुईटी दुकान निया लगी पाखे आहरी पाखापाखि 4टी दुकान बर्तमान क्षति हवा पर बर्तमान अग्निशम बाहिनी 2टी टीम पहुंची बर्तमान निया को आयत्त कर बड़ प्रश्न हूँ बारंबार कहीं अग्निकांड हो निया लगुच कारण जदि कहवा ताहले गोटे आसूची सर्ट सर्किट निया लगुच ये सर्ट सर्किट निया लगुच बर्तमान निया को संपूर्ण भाव में 2टी अग्निशम बाहिनी 2टी टीम पहुंची निया को आयत्त कर सत कि लक्षाधिक टंकार सामग्री जली पड़ी संपूर्ण भाव में पाउंस हो जाइए पाखापाखि जेहेतु निया को आयत्त कर स्थान जेहेतु धूआं बाहर निया संपूर्ण लिभा लिभा हवा पर जदि कहबा ताहले निया लिभे सारिबा परे ही आउ थरे अनुध्यान करा जीव प्रकृत रे नियार कारण कोन बारंबार यूनिट 1 हाटर कहीं बारंबार निया लागुची निया को नहीं जदि किसी प्रकार व्यवस्था होता निया लगे मात्र गोटे पर गोटे दुकान को व्यापी जाऊँ सत किंतु हठात जदि निया लगुच ताहले दुकान रे निया को केमिति आयत्त करा जिवो से नहीं कौन 1 नंबर हाटर व्यवस्था नथिबा कारणरू जो व्यवसायी माने रहिछन्ति सेमाने मध्ये खेद प्रकाश करिछन्ति ए घटना ये प्रथम थर नुहे कहीं बारंबार जदि कहबा 1 नंबर हाटर बारंबार निया लगुची निया लागिबार कारण से गोटे ही रिजन आसुची जे केवल सर्ट सर्किट ही निया लगुच बोली शुणु देखो परवर्त समय टे अन्य जो व्यवसाय रही जो आमर फ्यार गाड़ी पानी पकड़ा कि सेटा भी कर दौना से भेंडी जन मारी बस हाट आगे भेंडी जन ठीक नहीं भेंडर होती जो भेंडी भेंड ना हाट नथिबो सेठी भेंडी जन हवा कथा 1 नंबर हाटर समूह रास्ता को भेंडी जन दि जाइथारू मु बहुत एथि दुखित एणु सरकार वर्ष भीतर पाखे 4 थर निया लागला 4-5 सब सर्ट करके बारंबार आम अनुरोध भी करूँ तुरंत अंडरग्राउंड करने से आम साथ 4-5टी मीटिंग बीएमसी कला पर भी आज पर्यटन अंडरग्राउंड हो पार आम प्राय मु 2095 मसीह दाबी कर आज्ञा 95 मसीह 2005 पर्यटन सेक्रेटरी थी तापर महासंघर 12 मसीह प्रेसिडेंट अच्छी एवं भी पुणी सभापति अच्छी सबू संघर किंतु आम बारंबार कही अंडरग्राउंड कनेक्शन दि जाऊ बोलिकी निया केतबे लागिला आपण माने केतबे आसी देखले एबे 6:30 6:30 निया लागला शॉर्ट सर्किट केतना दुकान निया लागी दीटा माने 3टा खेतीटा पानीटा पके पड़छ सब नष्ट होछ कम करियो केत समय भीतर पहुंचले 15 मिनिट भीतर पहुंच मैक्सिमम 10 मिनिट भीतर पहुंच दुकान या गोटे हिसाब कले मैंने 2 लाख 3 लाख 4 लाख एमती माल रोज सब दुकान व्यवसायी अच्छा प्रतिक्रिया नवा जे भाई केत आज्ञा भाई
ବାରମ୍ବାର ନିଆଁ ଲାଗୁଛି କିନ୍ତୁ ଆଉ କେତେବେଳେ ପ୍ରତିକ୍ରିୟା ବର୍ତ୍ତମାନ ଦବା ପାଇଁ ଚାହୁଁନାହାନ୍ତି ଯୋଉ ବ୍ୟବସାୟୀ ରହିଛନ୍ତି ମଧ୍ୟ କାହିଁକି ନା ନିଆଁ ଲାଗିଛି କ୍ଷତି ହେଇଛି ଟିକେ ଅନ୍ୟ ଯୋଉ ସହଯୋଗୀ ମାନେ ରହିଛନ୍ତି ତାଙ୍କର ମଧ୍ୟ ଟିକେ ପ୍ରତିକ୍ରିୟା ନବା। ଆଜ୍ଞା କେତେବେଳେ ଏଇ ବାରମ୍ବାର ୟୁନିଟ୍ 1 ହାଟରେ ନିଆଁ ଲାଗୁଛି ଇଏ କେତେ ଭଲ ଘଟଣା ଏବଂ କେତେ ଟଙ୍କାର ସମ୍ପତ୍ତି ବର୍ତ୍ତମାନ ନଷ୍ଟ ହେଲା? ସମ୍ପତ୍ତି ତ ଗୋଟିଏ ଦୋକାନ 10-12 ଲକ୍ଷ ଟଙ୍କା ନଷ୍ଟ ହେଇଯାଇଛି। ସେ ପୁଣି ଭଡା ବି ନେଇ କରିଛି, ସେ ନିଜର ଦୋକାନ ବି ନୁହଁ। ତା ପାଖ ଦୋକାନ ପାଣି ମାଡରେ ବହୁତ ଜିନିଷ ନଷ୍ଟ ହେଇଯାଇଛି। ଦୁଇଟି ଦୋକାନ ପୁରା ନଷ୍ଟ ହେଇଯାଇଛି, ଆଉ ସବୁ ନିଆଁ ଧୂଆଁ ପଶିକି ତାକୁ ଖୋଲାଖୋଲି କରି ପାଣି ମାରି ପଡୁଛନ୍ତି ସମସ୍ତେ। ବାରମ୍ବାର କାହିଁକି ନିଆଁ ଲାଗୁଛି? ଲାଇନ ସର୍କିଟ ଆଜ୍ଞା, ଲାଇନ କୋଉଠି ତ୍ରୁଟି ରହୁଛି? ଲାଇନ ଅଣ୍ଡରଗ୍ରାଉଣ୍ଡ ଲାଇନ ହେଲେ କିଛି ଅସୁବିଧା ହେବନି। 11ଟା ବେଳେ ବନ୍ଦ ହେଇଯିବ, ଭୋର ସକାଳ 7ଟା ଯଦି ସୁଇଚ୍ ଅଫ୍ ଅନ୍ କରିବେ ତାହେଲେ ଠିକ ହବ। ବିଦ୍ୟୁତ ପାଇଁ ମାନେ ନା ପୁରୁଣା ତାର ନା ପୁରୁଣା ତାର ବିଦ୍ୟୁତର ହିଁ ସବୁ ଭୁଲ। ବିଦ୍ୟୁତ ତାର ଯେବେ ଚେଞ୍ଜ ହେଇଯିବ ଅଣ୍ଡରଗ୍ରାଉଣ୍ଡ ହବ ତାପରେ ଆଉ କିଛି ଅସୁବିଧା ହବନି, କାରଣ ସମସ୍ତେ ମେନ୍ ସୁଇଚ୍ ବନ୍ଦ କରିକି ଯାଉଛନ୍ତି। ନିଶ୍ଚିତ ଭାବରେ ଆପଣ ଶୁଣୁଥିଲେ ଯେଉଁ ବ୍ୟବସାୟୀ ମାନେ ରହିଛନ୍ତି ଏବଂ କିଛି ସହଯୋଗୀ ମଧ୍ୟ ଥିଲେ ଯେ ସେ ଗୋଟିଏ ଅଭିଯୋଗ ବାରମ୍ବାର ସର୍ଟ ସର୍କିଟରୁ ହିଁ କାହିଁକି ନିଆଁ ଲାଗୁଛି। କାହିଁକିନା ଅନେକ ସମୟରେ ଯୋଉ ଘଟଣା ସାମ୍ନାକୁ ଆସୁଛି ଯେ କେତେବେଳେ ବି ବର୍ଷକରେ ପାଖାପାଖି ଯଦି କହିବା 4 ଥର ୟୁନିଟ୍ 1 ହାଟରେ ଯଦି ନିଆଁ ଲାଗିବ ଯେ ନିଆଁ ଲାଗିବାର କାରଣ କେବଳ ଗୋଟିଏ କୁହାଯାଉଛି ଯେ ସର୍ଟ ସର୍କିଟରୁ ନିଆଁ ଲାଗୁଛି। କିନ୍ତୁ ସର୍ଟ ସର୍କିଟ ହବା କ୍ଷଣକି ଅଗ୍ନିଶମ ବାହିନୀର ଟିମ୍ ଏଇଥିପାଇଁ ପହଞ୍ଚି ପାରୁନି ସଠିକ ଭାବରେ କାହିଁକିନା ଭିତରକୁ ଗାଡି ଆସିପାରୁନି, ତାର ମଧ୍ୟ ବର୍ତ୍ତମାନ ଅଭିଯୋଗ ହେଉଛି। ଏବଂ ପାଖାପାଖି ଯଦି କହିବା ତାହେଲେ 2ଟି ଦୋକାନରେ ନିଆଁ ଲାଗିଛି, ଆଉ 3ଟି ଦୋକାନ ପାଖରେ ଥିବା 3ଟି ଦୋକାନ ଉପରେ ଇଫେକ୍ଟ ପଡିଛି, ତଥା ସେ ସବୁ ମଧ୍ୟ ସମ୍ପୂର୍ଣ୍ଣ ଭାବରେ ଜଳି ପଡି ପାଉଁଶ ହେଇଯାଇଛି। ଏବଂ ଆପଣ ଦେଖୁଛନ୍ତି ଯୋଉ ଦୋକାନରେ ନିଆଁ ଲାଗିଛି ତା କ୍ୟାସିୟର ବି ଆପଣ ଦୃଶ୍ୟ ଦେଖୁଛନ୍ତି ଯେ କ୍ୟାଶ କାଉଣ୍ଟରରେ କେତେ ଟଙ୍କା ଥିଲା, ଟଙ୍କା ମଧ୍ୟ ନିଆଁ ଲାଗିଛି ଏବଂ ଟଙ୍କା ମଧ୍ୟ ପଡି ଯାଇଥିବା ଦୃଶ୍ୟ ବର୍ତ୍ତମାନ ଆପଣ ଦେଖୁଛନ୍ତି। ଟଙ୍କା ମଧ୍ୟ ଏଇ ଯୋଉ ବାକ୍ସ ଆପଣ ଦେଖୁଛନ୍ତି ଏଥିରେ କ୍ୟାଶ କାଉଣ୍ଟରରେ ଏବଂ ତା ଭିତରେ ଯାହା କିଛି ବିକ୍ରି ହୁଏ ଟଙ୍କା ରୁହେ ସେଥିରେ ମଧ୍ୟ ନିଆଁ ଲାଗିଥିବା ଦୃଶ୍ୟ ଆପଣ ଦେଖୁଥିଲେ। ପାଖାପାଖି ତା ଭିତରେ ହଜାର ହଜାର ଟଙ୍କା ମଧ୍ୟ ରହିଛି, ଅର୍ଥାତ୍ ସାମଗ୍ରୀ ନଷ୍ଟ ହେବା ସହିତ ଦୋକାନରେ ଥିବା କିଛି ଟଙ୍କା ମଧ୍ୟ ସମ୍ପୂର୍ଣ୍ଣ ଜଳି ପୋଡି ପାଉଁଶ ହେଇଯାଇଛି। ଏବଂ ବର୍ତ୍ତମାନ ସମୟରେ ଯଦି କହିବା ତାହେଲେ ଦୋକାନୀ କ୍ଷତିଗ୍ରସ୍ତ ହେବା ସହିତ ତା ସହିତ ଯଦି କହିବା ତାହେଲେ ଯୋଉ ପାଖରେ ଥିବା ଦୋକାନୀ ମଧ୍ୟ କ୍ଷତିଗ୍ରସ୍ତ। ଆଜ୍ଞା 6:45 ଖବର ଗଲା, ମିନିମମ୍ ଯାହାହେଲେ ବି 20 ମିନିଟ୍ ଆଗରୁ ସେ ଲାଗିଛି। ତାପରେ ଆମ କତି ଖବର ଗଲା ବେଳକୁ ଆମେ 4ଟା ପିଲା ତାକୁ ତଡାତଡି କରିକି ନିଆଁଟା ଆୟତ୍ତ କରିଥିଲୁ, କିନ୍ତୁ ହେଇପାରିଲାନି, ଆୟତ୍ତ କରିପାରିଲୁନି ଆମେ। ଆଉ ନିଜେ ବହୁତ ଚେଷ୍ଟା କରୁଛୁ, ଆମେ 3ଟା ପିଲା ବହୁତ ଚେଷ୍ଟା କରୁଛୁ କିନ୍ତୁ ଆଉ ପାରିଲୁନୁ। ନିଆଁ ବାହାରୁଛି କି ଠିଆ ହବ, ତଥାପି ଆମେ 20-30 ବାଲ୍ଟି ପାଣି ଢାଳିଲା ବାଦେ ଗୋଟେ ଫାୟାର ବାଲା ଆସିକି ସାଙ୍ଗେ ସାଙ୍ଗେ ଯାହା ଆୟତ୍ତ କରି ଆସିକି ବହୁତ ସାହାଯ୍ୟ। ଯାହାହେଲେ ବି 4ଟା 5ଟା ପାଖାପାଖି ଆଫେକ୍ଟ ହେଇଛି, 3ଟା ପୁରା ଯାଇଛି, 3ଟା 1 2 3ଟା ଜାଳି ଯାଇଛି, 2ଟା ଆଫେକ୍ଟ ହେଇଛି ଟିକେ ଟିକେ। ଯାହାହେଲେ ବି 20-25 ପାଖାପାଖି ପ୍ଲସ୍ ସରକାର ସେଟା ମେନ୍ ହେଲା ଖଲି ଦୋକାନ ଭାଇ, ଖଲି ଦୋକାନରେ ସେଟା ହେଇଛି, ଅସୁବିଧା ହେଇଛି ଟିକେ। ହଁ ଟିକେ ଲାଗିବ ନା, ପୂଜା ସବୁ ନାହିଁ, ସେଟା ଗୁଆ ଦୋକାନ, ଗୋଟେ ହେଲା ମସଲା ଦୋକାନ। ନା ଆମର ସେପଟେ ଅଛି ଆଉ ସାଇଡ୍। 6:45 ଫାୟାର ବାଲାକୁ 6:50 ଖବର ଦେଇଛି, କିନ୍ତୁ ସେ ସାଙ୍ଗେ ସାଙ୍ଗେ ଆସିଛନ୍ତି, ଆସି ସାଙ୍ଗେ ସାଙ୍ଗେ ସେ ଯାହା ଆଟେମ୍ପ ନେଇଛନ୍ତି, ଭଲ ଆଟେମ୍ପ ନିଜେ ନେଇଛନ୍ତି। ଯାହାହେଲେ ବି 20-25 ପ୍ଲସ୍। ଇଏ ଲସ୍ ରେ ଆକଳନ କରିହବ ଭାଇ କହିଲେ, ଖାଲି ଅନୁମାନୀୟ କହିଲେ। ହଁ ଗୋଟେ ବର୍ଷରେ 3 ଥର ନିଆଁ ଲାଗିଲାଣି ଆଜ୍ଞା, କଣ କରିବା ଆଉ। ହଁ ଦିଆଯାଉନି, ସେଇଟା ହଉଛି ପ୍ରୋବ୍ଲେମ, ହଉଛି ଅସୁବିଧା ଆଜ୍ଞା। ନିଶ୍ଚିତ ଭାବରେ ଆପଣ ଶୁଣୁଥିଲେ ଯେ 2ଟି ଦୋକାନ ସମ୍ପୂର୍ଣ୍ଣ ଜଳି ପୋଡି ପାଉଁଶ ହୋଇଯାଇଛି, କିନ୍ତୁ ପାଖରେ ଥିବା 3ଟି ଦୋକାନରେ ଜିନିଷ ମଧ୍ୟ ନଷ୍ଟ ହୋଇଛି। କାହିଁକି ନା ନିଆଁର ଭୟାବହ ଏତେ ଥିଲା, ଯୋଉ ଦୋକାନ ସବୁ ଭିଡ଼ିକା ରହିଛି, ଭିଡ଼ିଥିବା କାରଣରୁ ଗୋଟେ ଦୋକାନରେ ନିଆଁ ଲାଗିବା ପରେ ଆଉ ଗୋଟେ ଦୋକାନକୁ ବ୍ୟାପି ଯାଇଥିଲା ଏବଂ ଧୂଆଁ ଏବଂ ପାଣି ମାଡ଼ ପରେ ଯଦି କହିବା ତାହେଲେ ଆହୁରି ମଧ୍ୟ ପାଖାପାଖି ଯଦି କହିବା 3ଟି ଦୋକାନରେ ଲକ୍ଷାଧିକ ଟଙ୍କାର ସାମଗ୍ରୀ ନଷ୍ଟ ହୋଇଛି, ଥିବା ଟଙ୍କା ମଧ୍ୟ ଜଳି ପୋଡି ଯାଇଛି। ଏବଂ ଆପଣ ଏ ଦୃଶ୍ୟ ଦେଖୁଛନ୍ତି, ନିଆଁକୁ ଆୟତ୍ତ ପରେ ଅଗ୍ନିଶମ ବାହିନୀର ଟିମ୍ ପୁରା ଯାଞ୍ଚ କରୁଛନ୍ତି, ଆଉ କୋଉଠି ବି ଯେମିତି ନିଆଁ ନ ରହିଯାଉ, ପରବର୍ତ୍ତୀ ସମୟରେ ନିଆଁ କୁହୁଳି ପୁଣି ଥରେ ଧୂଆଁ କୁହୁଳି ନିଆଁ ନ ଲାଗୁ ତାକୁ ନେଇକି ପୁରା ସମ୍ପୂର୍ଣ୍ଣ ଭାବରେ ବ୍ୟବସ୍ଥା କରାଯାଇଛି ଏବଂ ବର୍ତ୍ତମାନ ନିଆଁକୁ ଆୟତ୍ତ କରାଯାଇଛି। କିନ୍ତୁ ଭୟଭୀତ ହେଇକି ମଧ୍ୟ ରହିଛନ୍ତି ଆମ ସହ ଫାୟାର ଅଫିସର ସାର୍ ମଧ୍ୟ ଯୋଡ଼ି ହେଇଛନ୍ତି। ସାର୍ ଇଏ ନିଆଁ ଲାଗିଲା କେତେବେଳେ, ସାର୍ ଆପଣଙ୍କ ପାଖକୁ କେତେବେଳେ ଖବର ଗଲା? ଆମ ପାଖକୁ 112 ମାଧ୍ୟମରେ ଆମ ପାଖକୁ 7:16ରେ ଫୋନ୍ ଗଲା। ତତ୍କ୍ଷଣାତ ଫୋନ୍ ପାଇ ଆମେ ଭୁବନେଶ୍ୱରରୁ ଗୋଟେ ଟିମ୍ ପ୍ରଥମେ ମୁଭ୍ କଲା, ଫାୟାର ଫାଇଟିଂ ଟିମ୍ ଆସିକି ଗୋଟେ ଟିମ୍ ନିଆଁ ଲିଭା କାର୍ଯ୍ୟ ଆରମ୍ଭ କଲା ଏବଂ ତାପରେ ଆଉ ଗୋଟେ ଟିମ୍ ପହଞ୍ଚିଲା। ତେଣୁ ଆମେ ପ୍ରାରମ୍ଭିକ ଷ୍ଟେଜ୍ରେ ନିଆଁର ପ୍ରକୋପ ଥିଲା,
तापर आम पे भल आम ऑपरेशन कले गोटे टीम पहुंचला मात्र 2टा सब आम फायर फाइटिंग प्राय 45 मिनट फायर फाइटिंग करके कंट्रोल कलु जदि ठीक टाइम न पहुंचा माने जदि राति वाला जिन होता निर बहुत सब भी अफेक्टेड होता सर टोटल केते दुकान अफेक्टेड हेछि 2टा दुकान अफेक्टेड होती गोटे ग्रोसरी शॉप और गोटे खली शॉप तो सर प्राथमिक तदंतर कोन जडा पड़छि केमति निया लागि इलेक्ट्रिक सर्ट सर्किट होइछि फेयर सर निया पे संपूर्ण आयतर अछि निया पे संपूर्ण आयतर अछि केतरा टीम मेंबर लागितले हमरा भुवनेश्वर 2टा टीम लागितला निश्चित भाव आप शुणुले भुवनेश्वर 2टी अग्निशम बाहिनी टीम लगी समय बर्तमान गोटे ब्रेक पर पुणी थर देखू जे भुवनेश्वर यूनिट 1 हाट में लगी निआर दृश्य गाड़ी किणिबाकू भाबुछंती ताले आसंतु कार बाजार जोटी आपनकू मिलिबो लो प्राइस कार ठु आरंभ करी लग्जरियस कार्स 10,000 किलोमीटर पर्यंत वारंटी और अफोर्डेबल प्राइस रे औ हां एबे आपनकर फेवरेट कार बाजार रो सेकंड आउटलेट खोली जायछि ऑपोजिट ऑफ एसोटेक वॉल पहाड़ भुवनेश्वर ताले बे लो प्राइस रे लग्जरियस कार किणंतु केवल कार बाजार रु।